ສະຫວັດດີຄ່ະ ພີ່ນ້ອງຄະ ທັກທາຍກັນ ເວົ້າຂ່າວຄາວກ່ຽວກັບໝໍຮ້ອງໝໍລຳ ສິນລະປິນຕ່າງໆ. ຄລິບນີ້ເວົ້າກ່ຽວກັບອີ່ຫຼ້າອຸ໋ງອິງນະຄະ ອຸ໋ງອິງ ເພັດບ້ານແພງຄ່ະ. ມື້ນີ້ອີ່ຫຼ້າອຸ໋ງອິງ ສາວນ້ອຍເພັດບ້ານແພງ ເພິ່ນໄປທຳການສະແດງຢູ່ທີ່ຕະຫຼາດລວຍຊັບບາງພລີ ສະໝຸດປາການເນາະ ພີ່ນ້ອງເນາະ. ປາດ ສະອອນ ຜູ້ມາຫາແມ່ພີ່ນ້ອງເອີຍ ພໍ່ໆແມ່ໆ FC ມາຫາອີ່ຫຼ້າອຸ໋ງອິງ ໄປຮອດໄປເຖິງກະໝານໂລດ ຄືວ່າເນາະ. ບໍ່ວ່າຈະໄປໃສກະແລ້ວແຕ່ພີ່ນ້ອງຄະ ອີ່ຫຼ້າອຸ໋ງອິງ ນອນຫຼັບໄດ້ເງິນໝື່ນ ນອນຕື່ນໄດ້ເງິນແສນ ໄປໃສກະມີຜູ້ເອົາເງິນມາໃຫ້ວ່າຊັ້ນເຖາະ ເອົາເງິນມາໃຫ້ ເອົາເງິນມາຫາ ມາປ້ອນໃສ່ມືພີ່ນ້ອງ ບໍ່ວ່າຈະໄປໃສກະແລ້ວແຕ່ນະຄະ. ຄືມືອີ່ຫຼ້າອຸ໋ງອິງນີ້ ມືຄົນມີບຸນອີ່ຫຼີພີ່ນ້ອງ ໄດ້ຈັບເງິນຢູ່ຕະຫຼອດ ໄດ້ຈັບເງິນຊຸມື້ ບໍ່ມີວ່າງເວັ້ນເລີຍຄ່ະພີ່ນ້ອງ. ອັນນອນຫຼັບໄດ້ເງິນໝື່ນ ນອນຕື່ນໄດ້ເງິນລ້ານແລ້ວລະ ຊຸມື້ນີ້ນະຄະ. ນອນຫຼັບໄດ້ເງິນແສນ ນອນຕື່ນໄດ້ເງິນລ້ານແລ້ວຊຸມື້ນີ້ ສຳລັບອີ່ຫຼ້າອຸ໋ງອິງເນາະ. ສະອອນຜູ້ມາຫາພີ່ນ້ອງ ຜູ້ລາງຄົນມາໄກ ເພິ່ນວ່າໄກແມ່ນບໍ່ ຫຼືຈັ່ງໃດ ຫຼືຈາກຊຸມພອນ ຈາກລະນອງ ມາບາງພລີ ສະໝຸດປາການ ໄກກັນປານໃດເນາະ ສາວນ້ຳເຢັນກະຈຳບໍ່ໄດ້. ເຄີຍໄປດົນແລ້ວ ຊຸມພອນເນ່ຍ ເຄີຍໄປຕັ້ງແຕ່ສະໄໝໄປເປັນຄູຢູ່ແອັດເວັນຕິສເອກະໄມກຸງເທບນະຄະພີ່ນ້ອງ ໄປເປັນຄູຢູ່ຫັ້ນນັ້ນ ຈັກປີມາແລ້ວ 20 ກວ່າປີພີ່ນ້ອງ. ເຄີຍໄປແຖວຊຸມພອນ ປະຈວບຄີລີຂັນນີ້ເຄີຍໄປພີ່ນ້ອງ ແຕ່ວ່າລະນອງນີ້ ລະນອງຮູ້ສຶກວ່າບໍ່ທັນເຄີຍໄປພີ່ນ້ອງ. ລະນອງ ເຫັນມີ FC ເນາະ FC ແຟນຄລັບອີ່ຫຼ້າອຸ໋ງອິງ ມາຫາມາພໍ້ກັນຢູ່ຣີສອດໂດຍບັງເອີນ ແລ້ວກະມີຜູ້ທີ່ເປັນພໍ່ຮັກແມ່ຮັກ ຕັ້ງໃຈມາຫາ ເອົາລົດມາໃຫ້ເຈີມພີ່ນ້ອງ ເອົາລົດມາໃຫ້ລູກສາວໄດ້ນັ່ງໄດ້ຂັບນະຄະ ໄດ້ນັ່ງຂັບບໍ່ທັນເປັນ ໄດ້ນັ່ງໄດ້ຈັບໄດ້ບາຍ ໄດ້ບີບແຕວ່າຊັ້ນເນາະ. ຖືວ່າເຈີມ ຖືວ່າເຈີມພີ່ນ້ອງຄະ. ກະຄືເພິ່ນອອກລົດໃໝ່ ຖອຍລົດໃໝ່ປ້າຍແດງ ນີ້ລະພີ່ນ້ອງ ຊິພາມາສ່ອງທະບຽນລົດໃໝ່ປ້າຍແດງເພິ່ນ ແຕ່ໄດ້ຍິນແວ່ວໆວ່າອອກໄປແລ້ວ ອອກໄປແລ້ວ ເພິ່ນວ່າ ພໍ່ເອກວ່າ ເປັນຕາໄດ້ລຸ້ນວ່າຊັ້ນເນາະ ເປັນຕາໄດ້ລຸ້ນ ແຕ່ວ່າຜູ້ເຈົ້າຂອງລົດເພິ່ນເວົ້າຂຶ້ນມາວ່າອອກໄປແລ້ວ ອອກໄປແລ້ວຈັ່ງໃດວ່າຊັ້ນ ອອກໄປແລ້ວຕິພີ່ນ້ອງ ອອກໄປມື້ດຽວກັນກັບທີ່ວ່າມາໄລອີ່ຫຼ້າອຸ໋ງອິງ ມາໄລປິດລະດູການ ມາໄລປິດວົງມື້ແລກນະຄະພີ່ນ້ອງ 102,258 ນັ້ນ 102,258 ເນາະ 58 ບັງເອີນ ບັງເອີນພີ່ນ້ອງ ມາຕົງກັນກັບທະບຽນລົດໃໝ່ປ້າຍແດງຂອງພໍ່ຮັກແມ່ຮັກທີ່ເພິ່ນເອົາມາໃຫ້ລູກສາວໄດ້ຈັບໄດ້ບາຍກ່ອນໝູ່ໄດ້ເຈີມນີ້ລະພີ່ນ້ອງຄະ. ນັ້ນກະຄືທະບຽນ 0858 ນະຄະພີ່ນ້ອງ ທະບຽນລົດຄັນນີ້ຄື 0858 ເນາະ ນີ້ລະ ກະເລີຍວ່ານັ້ນລະ ໝານຕິ ຕົງກັນຕິພີ່ນ້ອງເອີຍ ຕົງກັນ 58 ກັບມາໄລມື້ແລກອີ່ຫຼ້າອຸ໋ງອິງນັ້ນນະຄະ. ນີ້ລະເພິ່ນເອົາມາ ໂອ້ຍ ພີ່ນ້ອງເອີຍ ຮັກແພງຫຼາຍ ເອົາລົດມາໃຫ້ລູກສາວໄດ້ຈັບໄດ້ບາຍ ໄດ້ເຈີມໃຫ້ວ່າຊັ້ນເນາະ 0858 ນະຄະພີ່ນ້ອງ ກະບໍ່ຮູ້ລະ ອາດຊິໝານອີກກະໄດ້ນະຄະ. ເອົາມາຝາກມາຕ້ອນ ເອົາມາເວົ້າສູ່ກັນຟັງ ຫຼາຍຄົນເຫັນແລ້ວ ຫຼາຍຄົນບໍ່ທັນເຫັນ ກະເອົາມາເວົ້າສູ່ກັນຟັງ. ແຕ່ສາວນ້ຳເຢັນເຫັນອີ່ຫຼ້າອຸ໋ງອິງຄວງພວງກຸນແຈແໝພີ່ນ້ອງ ລະສົນໃຈຂະໜາດກຸນແຈ ກຸນແຈລົດເພິ່ນນັ້ນສົນໃຈຂະໜາດ ເພາະວ່າເຫັນອີ່ຫຼ້າອຸ໋ງອິງຖືແບບມີຄວາມສຸກແຮງ ເພາະວ່າເຫັນອີ່ຫຼ້າອຸ໋ງອິງຖືແບບມີຄວາມສຸກແຮງ ຜູ້ໃດທີ່ຮູ້ຈັກເພິ່ນເດີ ອັນເບິ່ງໆມາໃຫ້ນຳແດ່ພີ່ນ້ອງ ເບິ່ງໆມາຝາກມາຕ້ອນພີ່ນ້ອງເຮົາແດ່ ຊິໄດ້ເວົ້າສູ່ກັນຟັງ. ເຫັນອີ່ຫຼ້າອຸ໋ງອິງຄວງກຸນແຈແບບເປັນຕາມີຄວາມສຸກຫັ້ນນະ ບໍ່ແນ່ນະ ທະບຽນໄປແລ້ວອາດຈະຢູ່ກຸນແຈກະໄດ້ ຕາມທຳມະດາຂອງຄົນທີ່ຊື້ລົດໃໝ່ພີ່ນ້ອງ ຜູ້ໃດກະຜູ້ນັ້ນ ບໍ່ປະຕິເສດພີ່ນ້ອງເອີຍ ຜູ້ໃດກະຜູ້ນັ້ນ ອອກລົດໃໝ່ປ້າຍແດງນີ້ເນາະ ສ່ວນມາກກະມັກຈະສ່ຽງໂຊກ ບໍ່ວ່າຈະເປັນທະບຽນລົດແດ່ ບໍ່ວ່າຈະເປັນໝາຍເລກກຸນແຈແດ່ ປະມານນີ້ແມ່ນບໍ່ພີ່ນ້ອງ? ກະເປັນເລື່ອງທຳມະດາຂອງເຮົາຢູ່ແລ້ວນະຄະ ຜູ້ໃດບໍ່ມັກກະຜ່ານ ຜູ້ໃດມັກກະພິຈາລະນາເອົາເອງ ປະມານນັ້ນນະຄະ. ຄືເວົ້າສູ່ຟັງວ່າພໍ່ຮັກແມ່ຮັກ ເພິ່ນ ນຳລົດມາໃຫ້ອີ່ຫຼ້າອຸ້ງອິງໄດ້ຈັບໄດ້ບາຍ ໄດ້ເຈິມ ເວົ້າແບບນັ້ນກໍໄດ້ເນາະ ກາຍເປັນເກຈິອາຈານດັງໄປແລ້ວນະຄະ ໄດ້ເຈິມວ່າຊັ້ນເນາະ ເອີ້ນວ່າໄດ້ຈັບໄດ້ບາຍນີ້ລະພີ່ນ້ອງ ດ້ວຍຄວາມຮັກ ດ້ວຍຄວາມເອັນດູລູກສາວນີ້ລະເນາະ ແລະ ຄວາມເຊື່ອບາງຢ່າງຂອງແຕ່ລະຄົນ ໝ່ອງນີ້ເຮົາກະບໍ່ສາມາດທີ່ຈະອະທິບາຍໄດ້ ຕ້ອງເປັນຄົນຄົນນັ້ນເອງ ເປັນຄວາມເຊື່ອ ເປັນອີ່ຫຍັງຂອງເພິ່ນ ເປັນຄວາມຮັກນັ້ນລະຫຼາຍກວ່າ ເປັນຄວາມຮັກ ຄວາມເອັນດູພີ່ນ້ອງ ກະມີລົດກະຢາກໃຫ້ລູກສາວໄດ້ຈັບໄດ້ບາຍຕົວະ ແມ່ນບໍ່ລະພີ່ນ້ອງຄະ ປະມານນັ້ນລະນະຄະ ແຕ່ອັນມືນ້ອຍໆນີ້ສຳຄັນອີ່ຫຼີເດີພີ່ນ້ອງເດີ ມືນ້ອຍໆນີ້ ອັນຜູ້ໃດໄດ້ຈັບໄດ້ບາຍນີ້ນະຄະ ຜູ້ໃດກໍຢາກຈັບຢາກບາຍ ຄືວ່ານະຄະ ມືນ້ອຍໆຂອງອີ່ຫຼ້າອຸ້ງອິງ ເອົ້າ ກະຖືວ່າເປັນເລື່ອງລາວດີໆທີ່ເກີດຂຶ້ນເນາະ ທີ່ເວົ້າສູ່ກັນຟັງ ໃສເບິ່ງລະ ໄປເບິ່ງເພິ່ນຄອມເມັນ ເພິ່ນຄອມເມັນວ່າຈັ່ງໃດແດ່ ຫຼັງຈາກທີ່ເຫັນພໍ່ຮັກແມ່ຮັກເອົາລົດມາໃຫ້ລູກສາວເຈິມນະຄະ ຫຼາຍຄົນກໍເຂົ້າໄປຮ່ວມສະແດງຄວາມຍິນດີນຳນັ້ນລະ ແລ້ວກໍອວຍພອນໃຫ້ຂັບຂີ່ປອດໄພ ຄືວ່ານະຄະ ປາດ ເພິ່ນວ່າ ໜ້າຮັກມາກລູກ ເຈິມລົດໃຫ້ແລ້ວ ວ່າຊັ້ນນະຄະ ເຮັງໆ ປັງໆ ພໍ່ຮັກແມ່ຮັກອີ່ຫຼ້າຂັບຂີ່ປອດໄພຄັບ ເພິ່ນວ່າ ເລກສວຍມາກໆ ຄ່ະ 0858 ປັງໆ ເພິ່ນວ່າ ຫອບຫົວໃຈມາໃຫ້ກັນ ຕົງເລກທ້າຍເບີມືຖືເຮົາ 0858 ເພິ່ນວ່າ ສາທຸ 08 ວ່າຊັ້ນ ແລ້ວແຕ່ມັກເດີຄ່ະເດີ ເຮັງໆ ລວຍໆ ປັງໆ ມັ່ງຄັ່ງມັ່ງມີຕະຫຼອດປີ ແລະ ຕະຫຼອດໄປຄ່ະ ເພິ່ນວ່າເນາະ ໝານໆ ເດີຈ້າ ສາທຸ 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 ເພິ່ນວ່ານະຄະ ຂັບຂີ່ປອດໄພທຸກເສັ້ນທາງຄັບ ປັງໆ ຄ່ະລູກ ວ່າຊັ້ນເນາະ ໝານໆ ຂັບຂີ່ປອດໄພນະຄັບ ເພິ່ນວ່າເນາະ ຂໍໃຫ້ເຈົ້າຂອງລົດເຮັງໆ ລວຍໆ ຄັບ ນະຄະ ປະມານນີ້ນະຄະ ຜູ້ທີ່ເຂົ້າມາຄອມເມັນເນາະ ແລ້ວກະສ່ວນຫຼາຍຫອບຫົວໃຈມາໃຫ້ກັນ ຄືວ່ານະຄະ ແລ້ວກະມື້ນີ້ຄ່ະ ມື້ນີ້ກະຄືເກົ່າເໝືອນເດີມພີ່ນ້ອງ ອີ່ຫຼ້າອຸ້ງອິງໄປທຳການສະແດງເນາະ ທີ່ຕະຫຼາດລວຍຊັບບາງພລີ ພໍ່ໆ ແມ່ໆ FC ມາຫາຫຼາຍຄືເກົ່າເໝືອນເດີມ ໝານຄືເກົ່າເໝືອນເດີມພີ່ນ້ອງຄະ ອີ່ຫຼ້າອຸ້ງອິງ ນອນຫຼັບໄດ້ເງິນໝື່ນ ນອນຕື່ນໄດ້ເງິນແສນ ໄດ້ເງິນລ້ານ ຄືວ່າເນາະ ໝານຄ່ະ ມື້ຂອງອີ່ຫຼ້າອຸ້ງອິງເປັນມື້ທີ່ ເປັນມື້ຄົນມີບຸນອີ່ຫຼີພີ່ນ້ອງ ບຸນບາລະມີຫຼາຍອີ່ຫຼີນະຄະ ມີແຕ່ຄົນເອົາເງິນມາໃຫ້ ມີແຕ່ຄົນເອົາເງິນເອົາທອງມາໃຫ້ພີ່ນ້ອງຄະ ຄືໄດ້ຈັບໄດ້ບາຍເງິນຊຸມື້ ຄືວ່າເນາະ ດີໃຈນຳອີ່ຫຼ້າອຸ້ງອິງ ດີໃຈນຳລູກສາວພີ່ນ້ອງຄະ ເວົ້າສູ່ກັນຟັງຄ່ະ ຫຼາຍຄົນແຮ່ງມາຄອມເມັນເປັນກຳລັງໃຈຢູ່ ຂອບຄຸນຫຼາຍໆ ເດີຄ່ະເດີ ເພິ່ນມາຄອມເມັນເປັນກຳລັງໃຈ ເວົ້າຫຍັງກໍເວົ້າມາໂລດ ເພິ່ນວ່າ ຟັງຄືເກົ່າ ເບິ່ງຄືເກົ່າ ວ່າຊັ້ນ ປາດ ພີ່ນ້ອງເອີຍ ກຳລັງໃຈດີແຮງ ແຕ່ກໍບໍ່ຮູ້ຈັກຊິເວົ້າຫຍັງຄືກັນຄ່ະ ແຕ່ລະມື້ຈັກຊິເອົາຫຍັງມາເວົ້າສູ່ກັນຟັງພີ່ນ້ອງ ອັນຂ່າວເນາະ ຂ່າວກໍຈັກຊິເວົ້າຂ່າວຫຍັງຈັ່ງຊີ້ນະຄະ ເພາະສະນັ້ນກໍໄດ້ມື້ລະຄລິບສອງຄລິບ ແລ້ວແຕ່ລະມື້ກໍບໍ່ໄດ້ ມື້ວານບໍ່ໄດ້ຈັກຄລິບພີ່ນ້ອງ ຈັກຊິເວົ້າຂ່າວຫຍັງ ແຕ່ກໍຂອບຄຸນກຳລັງໃຈຄ່ະ ເພາະວ່າຫຼາຍໆຄົນທີ່ມາຄອມເມັນກໍມີແຕ່ວ່າ ອັນເວົ້າມາໂລດ ເວົ້າຫຍັງກໍເບິ່ງຈັ່ງຊີ້ນະຄະ ກໍຂອບຄຸນຫຼາຍໆຜູ້ທີ່ຕິດຕາມກັນຢູ່ຕະຫຼອດ ຜູ້ທີ່ເປັນກຳລັງໃຈໃຫ້ກັນຕະຫຼອດນະຄະພີ່ນ້ອງ ຂອບຄຸນຫຼາຍໆເດີຄ່ະ ຈັ່ງໃດກໍໃຫ້ພີ່ນ້ອງໂຊກໆ ໝານໆ ນະຄະ ຜູ້ທີ່ເປັນເຈົ້າຂອງລົດທີ່ອີ່ຫຼ້າອຸ້ງອິງໄດ້ຈັບໄດ້ບາຍໄດ້ເຈິມມື້ນີ້ ກໍຂໍໃຫ້ຂັບຂີ່ປອດໄພເນາະ ເດີນທາງໄກໆ ປອດໄພ ລວມໄປເຖິງພີ່ນ້ອງສູ່ຄູ່ສູ່ຄົນນັ້ນລະຄ່ະ ເດີນທາງໄກໆ ກະປອດໄພທຸກເສັ້ນທາງ ສົ່ງກຳລັງໃຈໃຫ້ສູ່ຄູ່ສູ່ຄົນຄືວ່ານະຄະ ແທນຄຳຂອບຄຸນທີ່ພີ່ນ້ອງມາເປັນກຳລັງໃຈທາງນີ້ຄືກັນເດີຄ່ະເດີ ຢູ່ດີມີແຮງ ຮັກແພງ ແບ່ງປັນຄ່ະ ສະຫວັດດີຄ່ະ.